ນນີ້ກໍ 5 ໂມງກວ່າ ຕັດເກັບມັນກິນ ລາວໄປຊື້ມາ ຫາກະໜຶ້ງເຂົ້າລົງ ຈັກມັນຊິສຸກຫຼືບໍ່ ໜຶ້ງເຂົ້າຊື່ໆ ບໍ່ເຄີຍໜຶ້ງເຂົ້າຈັກເທື່ອ. ເອົາເຊັດໃຫ້ກິນ. ເມື່ອຍແລ້ວກໍຍັງບໍ່ທັນເຮັດຫຍັງດອກ ລົງເລີຍ ມັນມືດຢູ່. ນ້ອງມົດກໍຊິປັດຫ້ອງນີ້ແຫຼະ ຊິກວາດຫ້ອງ ແລ້ວກໍເອົາອອກໄປກວາດໜ້າບ້ານ ແລ້ວກໍຈູດຂີ້ເຫຍື້ອ ນັ້ນແຫຼະ ເອົາລົງເລີຍ. ໜ້າຊິເປັນມື້ອື່ນ ໜ້າຊິໄດ້ເລີ່ມໄດ້ເຮັດງານ. ມື້ນີ້ກໍຊິປັດນີ້ແຫຼະ ຂອບໃຈນຳໝູ່ ມີຫຍັງນີ້ແຫຼະ. ໜຶ້ງເຂົ້າກ່ອນລົງເລີຍ. ອອກຕະຫຼາດກໍບໍ່ໄດ້ອອກງ່າຍລົງ ເພາະຍັງບໍ່ມີລົດ ມີລົດໄປ. ໜ້າຊິຕຳບັກຫຸ່ງແຫຼະ ເຈີບັກຫຸ່ງ ນີ້ບັກຫຸ່ງ ປ້າເພິ່ນຕຽມໃຫ້ ນີ້ ອັນນີ້ກ່ອງເຂົ້າ ແຕ່ມາເຂົ້າບັກຫຼາຍເລີຍ. ອັນນີ້ກະຕິກນ້ຳ ແຕ່ບໍ່ມີຈອກ ນ້ອງມາຈູດຂີ້ເຫຍື້ອ ຫາກະກວາດແລ້ວ ລາວວ່າໃຫ້ເຮັດໜ້າບ້ານໃຫ້ມັນສະອາດ ແຕ່ວ່າຊິເຮັດຈັ່ງໃດໃຫ້ມັນສະອາດບາດນີ້ ຊິເກັບໂຕໃດບາດນີ້. ເຮັດໃຫ້ມັນສະອາດ ລາວວ່າລົງ ລາວວ່າດຽວຊິມາຈູດຂີ້ເຫຍື້ອ ແຕ່ວ່າຈູດບໍ່ໄໝ້ ນ້ຳໝອກມັນລົງຫຼາຍ. ມື້ອື່ນພຸ້ນແຫຼະລຸງເອີຍ ຫາຊິໄດ້ເຮັດ. ມື້ນີ້ກໍຊິເກັບຫ້ອງ ມ້ຽນຫ້ອງໄວ້ກ່ອນ. ເປັນວົງເວນແນວບໍ່ຮູ້ບໍ່ລຸງເອີຍ ເຮືອນບໍ່ມີຄົນຢູ່ ນອນບໍ່ໄດ້ເບິດຄືນ ນອນຄືນແລກກໍບໍ່ໄດ້ຫຼັບ. ລຸກຂຶ້ນມາເບິ່ງໂມງສີ່ຫ້າເທື່ອບໍ່ລຸງເອີຍ ຢ້ານມັນສວຍ ໃກ້ແຕ່ບໍ່ຫຼັບເລີຍ ບໍ່ໄໝ້. ໄດ້ຍິນແຕ່ສຽງຍຸງເບິດຄືນ ເພາະວ່າບໍ່ໄດ້ກາງມຸ້ງເດ້ພໍ່ລຸງ ຕຸ້ມຜົມຄວມຫົວເອົາ. ຄືບໍ່ໄໝ້ວະ. ມັນຍັງບໍ່ແຫ້ງ. ຕອນເຮັດໝໍຫັນ ເຮັດຢູ່ພີ້ ໄປລອງເຮັດຢູ່ບ້ານລາວ ເຮັດຢູ່ທາງນັ້ນ. ລະວ່າເວລາມີອັນໝໍຫັນກັບໄກ່ອົບໂອ່ງນີ້ລະ ມື້ໃດຖ້າລູກຄ້າເພິ່ນສັ່ງໝໍຫັນນີ້ ໄດ້ເຮັດຫັ້ນລະ ໄດ້ເຮັດກໍໄປສົ່ງເຂົາເຈົ້າ. ແຕ່ວ່າໄກ່ອົບໂອ່ງນີ້ນັ່ງຂາຍຢູ່ຮ້ານ ຢູ່ຮ້ານທີ່ນ້ອງມົດໄປຂາຍໝູກະທະມາຊິອັນດຽວກັນ ຮ້ານນັ້ນ. ແຕ່ກີ້ນ້ອງມົດຄິດວ່າຊິໄປຢູ່ພຸ້ນຊະດອກ ເພາະວ່າຢູ່ພຸ້ນນະ ໂອເຄໄດ້ບໍ່ລຸງ ເພາະມັນມີຮ້ານຄ້າໃກ້ເດ້ ແຕ່ວ່າຢູ່ພີ້ນະ ມັນຊິຍາກເນາະກັບເຂົ້າ ມັນກໍຄືຊິໄປບໍ່ໄດ້ ມັນກໍໄກເຕີບເນາະ. ໝ່ອງຊື້ກັບເຂົ້າເນາະ ບໍ່ມີລົດໄປ ບໍ່ມີຫຍັງໄປນະລຸງ ມັນກໍໄກ ໄປຕະຫຼາດກໍໄກ ແຕ່ວ່າຢູ່ພຸ້ນມັນມີຮ້ານຕິດກັບເດ້ ພໍໄດ້ຊື້ໄຂ່ຊື້ຫຍັງ ຖ້າແມ່ນວ່າບໍ່ມີແນວກິນຫວາ. ຄັນຊິຊື້ກໍ ຄັນຊິຊື້ພວກເນື້ອພວກຫຍັງມາ ມັນກໍບໍ່ໄດ້ເດ້ພໍ່ລຸງ ຄັນເຮົາຊິກິນເນື້ອກິນຫຍັງກໍ ເພາະວ່າມັນບໍ່ມີຕູ້ແຊ່ ຊື້ມາມັນກໍເນົ່າ ມັນກໍບູດ ເພາະວ່າເຂົາເຈົ້າກໍໃສ່ໃນຖັງນ້ຳແຂງ ໄປສ້າງເພິ່ນກໍແຊ່ໃສ່ຖັງນ້ຳແຂງພຸ້ນລຸງ. ເຮົາກໍບໍ່ກ້າໄປແຊ່ນຳເພິ່ນແລ້ວ ຢ້ານປົນກັບຂອງເພິ່ນເນາະ. ຊິໄປຜັກກໍໃສ່ຕູ້ເຢັນບໍ່ໄດ້ ສົງໄສໄດ້ກິນແຕ່ໄຂ່ກັບມາມ່ານີ້ແຫຼະ ຊື້ໄດ້. ຢູ່ໄປກ່ອນເດີລຸງເອີຍ ເປັນແນວໃດລະ ຍັງບໍ່ຊິກວດໃຫ້ມັນໃໝ່ໆໃຫ້ລາວກ່ອນ. ຕອນນີ້ກໍແດດແລ້ວລຸງເອີຍ ແລ້ວກໍກວດແລ້ວ ຈູດຍັງຈູດບໍ່ໄດ້ບໍ່ລຸງ ເພາະວ່າມັນຍັງອັນນັ້ນ ຍັງ ມັນຍັງປຽກ ມັນຍັງບໍ່ແຫ້ງ. ວ່າໜຶ້ງເຂົ້າບັກຫຼາຍໆໜຶ່ງລົງໄປ ມັນນີ້ຢູ່ ມັນໝົດມາແຕ່ເມື່ອຄືນ. ດຽວຖ້າຊິສວຍກ່ອນລົງໄປ ຈັ່ງຊິຈຽວໄຂ່ກິນ ທອດໄຂ່ກິນ ໃສ່ໝໍ້ນີ້ແຫຼະທອດ. ມັນຊິເປັນໝ່ອງເຂົາເຈົ້າວ່າໄວ້ ກໍຄືບໍ່ກ້າອອກໄປ. ຕອນນີ້ 7 ໂມງ 8 ໂມງແລ້ວ. ເຮົາຊິເຮັດຕົວໃດບາດນີ້ ມັນຍັງຊິສະອາດແລ້ວວະ. ຮູ້ສຶກເພຍໆ ລຸງເອີຍ ເພາະວ່າບໍ່ໄດ້ນອນຄືນນີ້ ງີບໄປຄາວດຽວຕື່ນ ງີບໄປຄາວດຽວຕື່ນ ໄດ້ຍິນແຕ່ສຽງຍຸງໃນຫູ. ເຈັບຄໍ ຈັກກິນຫຍັງ ເຈັບເບິດຄໍນີ້. ຍາຍໂທມາຫຼິ້ນນຳວານນີ້ ລຸງເອີຍ ເຮົາກໍວ່າຊິໂທຫຼິ້ນນຳຕອນເດິກກໍແລ້ວເລີຍ. ໂທແລ້ວລືມ ເພື່ອເຮັດຫຍັງແລ້ວມັນກໍເດິກແລ້ວ ມື້ຄືນນີ້ ລຸງເອີຍ ເພື່ອກິນເຂົ້າກິນນັ້ນ ດຽວມັນຢູ່ມັນນອນກໍເດິກພໍດີ ກໍເລີຍລືມໂທໄປຫຼິ້ນນຳ. ນີ້ເນາະ ລຸງ ກັບເຂົ້າ ກະທຽມກໍບໍ່ມີ ມີປາແດກ ແປ້ງນົວ ແລ້ວກໍຊື້ໄຂ່ມາໄວ້. ຄັນບໍ່ຊື້ໄຂ່ເນາະ ຄັນບໍ່ຊື້ໄຂ່ມາໄວ້ ຄືຊິບໍ່ມີແນວກິນ ເພາະວ່າມັນໄກເນາະ ໄປໄກກັບຮ້ານເນາະ ແລ້ວກໍມາຊິທອດໄຂ່ນີ້ແຫຼະ. ນີ້ເອົາເລີຍ ທອດຫຼາຍບໍ່ໄດ້ ເພາະວ່າມື້ໜຶ່ງເຮົາກິນເຂົ້າສາມຄາບ. ລືມເອົາມັນອອກ ທອດໜ້ອຍໜຶ່ງ. ເພາະວ່າມື້ໜຶ່ງກິນເຂົ້າສາມຄາບແລ້ວ ນ້ອຍ ສົງໄສຊິໄດ້ກິນໄຂ່ນີ້ແຫຼະ ຕອນທ່ຽງກະ. ໃສ່ແຕ່ລົດດີກັບແປ້ງນົວ. ຕອນທ່ຽງກໍທອດໄຂ່ໜ້ອຍໜຶ່ງ ຕອນແລງກໍໜ້ອຍໜຶ່ງ. ໜຶ້ງເຂົ້າມັນຊິບໍ່ອົບບໍ່ເນາະ. ໜຶ້ງຫຼາຍເດເນາະ ເຂົ້າມັນຢາກແຫຼວ ເຂົ້າໃໝ່ ເພາະວ່າລາວໝົດມາເບິດຕັ້ງແຕ່ມື້ຄືນ. ຢາກກິນເຂົ້າ. ຕຶກຫົວຕົວເອງນີ້. ທອດໄຂ່ໜ້ອຍດຽວກໍໄໝ້ ໄໝ້ຊ້ຳລຸງເອີຍ ໄໝ້ໂຄດຂົມເລີຍ. ພໍລະ ກິນຫຼາຍລຸງເອີຍ. ນ້ອງມອດວ່າຊິຈູດຂີ້ເຫຍື້ອ ແຕ່ວ່າມັນຄືນານໆແຫ້ງແທ້. ມັນບໍ່ຢາກແຫ້ງ ມັນຈູດເບິ່ງຢາກໄໝ້ບາດນີ້. ເອົາທີ່ນອນມາຕາກກ່ອນລຸງເອີຍ ສັກວັນຍັງບໍ່ແຫ້ງ.